Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་རིང་འི་མའི་སུར་ལ་སླེབས་འི་ཀ་ཙ་ཞིག་དལ། དེ་ནས་ངེད་ཅག་རང་སྤྱན་ལམ་སྙན་ལམ་མ། རྒྱལ་རབས་སི་ཁག་ཆུང་ངུན་ཅིག་ཁུར་རེ་མཇལ་ལེ། དེ་ནས་འི་བརྙན་ཐུང་བོ་ཅོ་ཨིན་སམ། ཅི་ཡ་ཞུ་ན་ཁེ་ན་རྒྱལ་རབས་ང་ཏི་ཕི་ཡ་མ་ཁག་ཅན་ཨིན་ནོག། དེ་ནང་དམིགས་བསལ་ལི་ཁེ་ན་ང་ཏི་ཁྱོག་ཐོང་ན་ཆུང་ངུན་ཚ་བོ་ཚ་མོ་ངུན་ནོ་ནོ་ནོ་མོ་ངུན་ལ་ཁེ་ན་རང་ངི་ཡུལ་ལི་ཁེ་ན་རྒྱལ་རབས་མཁྱེན་དགོས་ཤེས་པོ་མ་ཁག་ཅན་ཨིན་ནོག། རྒྱལ་རབས་སི་ཀ་ན་ཁེ་ན་ང་ཏི་པ་ཏག་གི་སྐོར་ལ་རྒྱུས་ཆ་ནོག། ང་ཏི་པ་ཏག་གི་སྐོར་ལ་རྒྱུས་མེད་ན་དེ་ནི་པ་ཏག་མེད་མཁན་ནི་ཁེ་ན་སྒོ་ལྕང་ལག་སུག་ཤིན་ནང་ཁོ་མང་པོ་ལྟ་ན་མ་ནོག་ལེ། ཁོ་སྐམ་ས་ནོག་ཡིན་ན་ལེ། དེ་ཕི་ཡ་ཁེ་ན་ཡོན་ཏན་ནི་ཚད་ག་ཚག་པ་སླེབས་སེ་ཡོད་ནང་ཅི་ལག་ཁྱེར་ནི་ཅི་ཆ་ག་ཡོད་ནང་ཅི་ངེ་ཆ་ཁེ་ན་འདྲ་མིན་འདྲ་ཁེ་ན་ཡོན་ཏན་སི་ལ་མཛད་དེ་ཡོད་ནང་དེ་ནང་མཉམ་པོ་མཉམ་པོ་དེ་ནི་ང་ཏི་རི་རྒྱལ་རབས་ང་ཏི་རི་ཤེས་རིག་ང་ཏི་ལམ་ལུགས་སྲོལ་ནང་དེ་ཚང་མའི་སྐོར་ལ་ཐུགས་རྒྱུས་མཛད་དགོས་ཤེས་པོ་མ་ཁག་ཅན་ཨིན་ནོག། གལ་ཏེ་དེའོ་ཐུགས་རྒྱུས་ཡོད་ན་དེའོ་ལ་དེ་ནི་ཕུན་སུམ་ཚོགས་པའི་ཡོན་ཏན་ཕུན་སུམ་ཚོགས་པའི་ཡོན་ཏན་ཞུ་ཆ་ཟེར། ཡོད་པ་སང་ན་ང་རྒྱལ་རབས་ལ་མ་ཁ་སྤེག་ནང་ཨ་ཟུག་ཞིག་མེན། ཨིན་ནང་རྒྱལ་རབས་སི་ཀི་ཏབ་རེ་སིལ་མང་ཉུང་རེ་ཡམ་དོན་ན་ཚོར་ཡ་རྩ་ལེ་རུག་སེ་ཁེ་ན་ང་ཁེ་ན་རྒྱལ་རབས་སི་སྐོར་ལ་མང་ཉུང་ང་དག་ཆ་དང་ཅོ་སིལ་ལང་སིལ་ཅིག། འོ་དེ་ཀ་ན་ང་རང་ཡིད་དུ་ཡོང་མཁན་ཅིག་ཤེས་མཁན་ཅིག། དེ་ནས་མི་མཁས་པ་ངོ་ནི་ཕི་ཡ་མེན། ང་ཏང་ཚ་བོ་ཚ་མོ་ངུན་ནོ་ནོ་ནོ་མོ་ངུན་ག་ངུན་ལ་ཁེ་ན་ཐུགས་རྒྱུས་མེད་དེ་འོང་ལ་ཕན་ཐོགས་ཚུགས་བསམ་སེ་འི་བརྙན་ཐུང་བོ་ཁུར་རེ་མཇལ་ལེ། སྐྱོད་པ་ད་ང་གཏིང་མོ་སྒང་པ་ཨིན་ནོག། སྐྱོད་པ་ང་ཁེ་ན་ང་རི་ཡུལ་གཏིང་མོ་སྒང་རྒྱལ་རབས་པོ་ཁེ་ན་གོ་མ་ཤ་ལིན་བསམ་མཁན་ཅིག་ང་རང་ཡོང་། ཅི་ཡ་ཟེར་ན་དེ་སྐོར་ལ་ཙ་པིག་ང་རང་རྒྱུས་སང་མང་རེ་ཨིན་ནོག་པ། སྐྱོད་པ་སང་ན། དེ་ནི་ང་ཏང་ཚང་མ་ཐུགས་མཁྱེན་མཁྱེན་པ་ནོག། དེ་ནི་ང་ཏང་ཡ་ལ་དྭགས་ལ་ཁེ་ན་གོ་མ་རྒྱལ་པོ་མང་པོ་ཕེབས་ཀྱག། དེ་རྒྱལ་པོ་ངུན་ན་སང་སྔན་ལ་ཁེ་ན་ཇོའི་དུས་ཤིག་ཡོད་ཀྱག་ལེ། ཇོ་ངུན་ནི་ང་ཏི་ལ་དྭགས་ལ་དབང་སྐུར་རེ་ཀྱག། དེ་ནང་ཁེ་ན་དམིགས་བསལ་ལི་དེ་ནི་ང་ཏང་རྒྱ་པ་ཇོ་ནང་དེ་ནས་ང་ཏི་ཤམ་ཕྱོགས་ཤར་ཕྱོགས་འདི་སྟོད་ཕྱོགས་ལ་ཨིན་ན་རྒྱ་པ་ཇོ། ང་ཏང་ཤམ་ཕྱོགས་ལ་ཨིན་ན་ཝན་ལེ་ཇོ་བག་དར་སྐྱབས་ཟེར་མཁན་དོན་ཁེ་ན་སྐད་གྲགས་སི་ཇོ་ཨིན་ཀྱག་ཡིན་ན་ལེ། གསུམ་པ་རྒྱལ་པོ་ཟེར་མཁན་པོ་ཁེ་ན་དེ་ནས་ང་ཏང་སྐྱིད་ལྡེ་ཉི་མ་མགོན་ནི་སྲས། དེ་ནས་ལྷ་ཆེན་དཔལ་གྱི་མགོན་ཁེ་ན་བརྒྱ་ཕྲག་11པའི་ནང་ཁེ་ན་ལ་དྭགས་སི་རྒྱལ་པོ་དང་པོ་ཁོ་རང་ཨིན་ཞུ་བ་ནོག། གསུམ་པ་ད་ལྷ་ཆེན་དཔལ་གྱི་མགོན་ནི་སྟིང་ན་ལྷ་ཆེན་རིམ་པ་མང་པོ་ཕེབས་སེ། དེ་ནས་ལྷ་ཆེན་15པ། ལྷ་ཆེན་15པ་ཁེ་ན་ལྷ་ཆེན་ཁྲི་གཙུག་ལྡེ་ཞུ་མཁན་པོ་ཕེབས་ཀྱག། ལྷ་ཆེན་ཁྲི་གཙུག་ལྡེ་ཡ་ཁེ་ན་སྲས་གཉིས་ཡོད་ཀྱག་མེ་ན། སྲས་ཆེན་མོའི་མིང་ང་གྲགས་པ་འབུམ་ལྡེ་ཞུ་ཀྱག། སྲས་ཆུང་ང་རིག་པའི་མིང་བོ་ལ་གྲགས་པ་འབུམ་ཞུ་ཀྱག། ཁོང་གཉིས་ཀ་ཨ་ཅོ་ནོ་བཞུགས་སེ་ནོག། གྲགས་པ་འབུམ་ལྡེ་ཨ་ཅོ། གྲགས་པ་འབུམ་ཆུང་ངུན། འི་བོ་ག་དུས་ལ་ཨིན་ནོག་ཞུ་ན། དེ་ནས་བརྒྱ་ཕྲག་15པའི་ནང་15 སེན་ཅུ་རི། དེ་ནས་གྲགས་པ་འབུམ་ལྡེའི་སྐོར་ལ་ཞུ་ན་རྒྱལ་པོ་གྲགས་པ་འབུམ་ལྡེ་ཞུ་མཁན་པོ་ཁེ་ན། དེ་ནས་སྤྱི་ལོ་1400ན་དང་སྐན་ཅིག། 440ཚག་པ་ལོ་40ཁེ་ན་ལ་དྭགས་སི་ཀ་ཁོང་དབང་སྒྱུར་ར་མཛད་འདུག་ཨ་ལེ། སྐྱོད་པ་སང་ན་ད་འི་གྲགས་པ་འབུམ་ལྡེ་ནང་འབུམ་ལྡེ་ག་རུ་དབང་སྒྱུར་ར་མཛད་ཀྱག་ཞུ་ན་དེ་ཙ་ན་ཁེ་ན་བ་སྒོ་བ་ཁེ་ན་རབ་བརྟན་ལྷ་རྩེ་ཟེར་རེ་དག་སེ་བ་སྒོའི་མཁར་པོ་ཁེ་ན་མ་སྐད་གྲགས་ནི་དུང་ཚན་མེད་ལེ། བ་སྒོ་བ་བཞུགས་སེ་ཁེ་ན་དབང་སྒྱུར་ར་མཛད་ཀྱག། རྒྱལ་པོ་གྲགས་པ་འབུམ་ལྡེ། ཁོང་གི་ནོ་གྲགས་པ་འབུམ་ཞུ་མཁན་པོ་ཁོང་ཡང་མ་བཀྲ་མ་ནང་དེ་ནས་དབང་མཛད་ཅེས་ལ་ཁེ་ན་འདོད་པ་ཡོད་མཁན་ཅིག་ཡོད་ཐིག་འདུག། ཨིན་ནའང་གྲགས་པ་འབུམ་ལྡེ་ཞུ་མཁན་པོ་ཁེ་ན་རྒྱལ་པོ་མ་སྐད་གྲགས་ཤིག་བྱུང་སོང་ངེ་ན་དེ་ནང་ཆོས་རྒྱལ་བྱུང་སོང་། ཁོང་གི་སྐུ་དུས་ལ་ཁེ་ན་དེ་ནས་མ་ན་ཁོང་ཁེ་ན་ང་ཏང་ལ་དྭགས་སི་ཁེ་ན་ས་གཞི་ཡང་ཁེ་ན་མ་ན་ཁོ་རང་མ་ན་ང་ཏང་དག་སེ་པུ་རི་སོད་དཀར་རྩེ་དེ་ཚང་མ་བཅོམ་སེ་ལག་པག་ང་ཏང་ཁེ་ན་ཟུ་ཞི་ལ་ན་དང་སྐན་ཅིག་དེ་ནས་མངའ་རིས་སྐོར་གསུམ་ཚག་པའང་དེ་ནས་ལ་དྭགས་སི་རྒྱལ་པོའི་ཡོག་ག་ཡོད་དེ་རྒྱལ་པོ་གྲགས་པ་འབུམ་ལྡེ་སྐད་གྲགས་བཞུགས། དེའོ་སྐད་གྲགས་བཞུགས་ཆ་ཁོང་བཞུགས་ཤེས་པོ་ཁེ་ན་ག་ཟུག་ང་ཏང་མངོན་འདུག་ཞུ་ན། དེ་དུས་ལ་ཁེ་ན་དེ་ནས་ང་ཏང་བོད་ལ་འཇམ་མགོན་བླ་མ་ཙོང་ཁ་པ་ཆེན་པོ་ང་ཏང་རི་བོ་དགེ་ལྡན་པའི་དེ་ནས་ཨ་ཟུག་བླ་མ་ཁྱད་དུ་འཕགས་པ་མ་སྐད་གྲགས་ཅན་ནི་ང་ཏང་ཚང་མ་མཁྱེན་མཁྱེན་པོ་ནོག། རྒྱལ་བ་ཙོང་ཁ་པའི་སྐོར་ལ། བོད་ལ་ཁེ་ན་རྒྱལ་བ་ཙོང་ཁ་པ་དེ་ཙ་ན་སྐུ་བཞུགས་པའི་དུས་ལ་ཡིན་ནོག། སྐྱོད་པ་རྒྱལ་པོ་གྲགས་པ་འབུམ་ལྡེ་ཡ། དེ་ནས་རྒྱལ་བ་ཙོང་ཁ་པའི་ཕྱག་བྲིས་ཤིག་སླེབས་འདུག་ཡིན་ན་དེ་ན་ཀ་ས་ལེ་ཡོང་འདུག། རྒྱལ་པོ་ཉེ་རང་ཁེ་ན་ རི་སེང་གེ་འགྱིང་བ་ཙོགས་སེ་རི་ཡོད། དེ་རི་ཡོ་བ་ཁེ་ནང་རིན་ཆེན་ནོར་བུའི་གཏེར་ཡོད། དེ་འོ་དེ་དེ་སེང་གེ་ཙོགས་སེ་དེ་རི་སེང་གེ་མགོ་ཙོགས་པའི་ཀ་དེ་ནས་ང་ཏང་ཁེ་ནང་རྗེ་བཙུན་འཇམ་པའི་དབྱངས་ཁེ་ནང་ཤེས་རབ་ཀྱི་རལ་གྲི་མེ་འབར་བ་ཅིག་ཡོད། འོ་དེ་གནས་པོ་ཙ་ལེ་དེ་ཀ་ཁེ་ནང་རྒྱལ་བ་བྱམས་པ་དེ་ནས་ལོ་བརྒྱད་པའི་ཚད་ཅིག་ཡིན་ན་བཞེངས་ན། དེ་ནས་ལ་དྭགས་ལ་ཁེ་ནང་མ་བསོད་བདེ་བསོད་ནམས་ཡོང་ཆ་ནང་ལ་དྭགས་ལ་ནང་སངས་རྒྱས་ཀྱི་བསྟན་པ་དར་ཞིང་རྒྱས་པ་ཆ་ཆ་ནང་། དེ་ནས་མི་ཀུན་ལ་ཁེ་ནང་མི་ཀུན་ནི་ནང་ཁེ་ནང་མ་བསོད་ནམས་བསགས་ཆ་སི་རྒྱུ་འགྱུར་ཆ་ནང་མ་ཚད་པའི་ཁེ་ནང་ལ་དྭགས་ལ་དམག་མུག་དགྲ་ཡ་དོ་ཙོགས་ལ་ཁེ་ནད་ཡམས་མུ་གེ་ཟེར་ར་ཙོགས་དེ་ཚང་མ་སེལ་ཆ་སི་ཁེ་ནང་མ་བྱིན་ཅན་ནང་མ་ན་ང་ཅན་སྐྱོད་དོག། ཉེ་རང་འོ་དེ་རི་ཙ་ལེ་དེ་ཀ་ཁེ་ནང་རྒྱལ་བ་བྱམས་པའི་སྐུ་བཞེངས་ཟེར་རེ། དེ་ནས་རྒྱལ་བ་ཙོང་ཁ་པ་ཆེན་པོ་དེ་ནས་རྒྱལ་པོ་གྲགས་པ་འབུམ་ལྡེ་ཕྱག་བྲིས་སླེབས་འདུག་ཡ་ལེ། བཀའ་སླེབས་འདུག་ལེ། ལུང་བསྟན་མི་ཞུ་ནང་ད་ཅི་ཞུ་ནང་། ཡོད་པ་སང་ན་དེའོ་ད་ཁེ་ན་རྒྱལ་པོ་གྲགས་པ་འབུམ་ལྡེ་མ་ང་ཅན་ཐུགས་ཐད་འདུག། དེ་ནས་ཁོང་ཁེ་ནང་མ་མང་པོ་ཙ་ལ་མཛད་འདུག། ད་འོ་དེ་དེ་རི་ག་རེ་ཡོད་ཀྱག་ཟེར་མཁན་པོ་ལེ། ཡོད་པ་སང་ན་དེ་ཙ་ལིན་ཙ་ལིན་ཙ་ལིན་ནི་སྟིང་ན་ཁེ་ནང་དག་ས་གཏིང་མོ་སྒང་ག་ཀ་དག་ས་གཏིང་མོ་སྒང་མཁར་ནང་འཕགས་པ་སྤྱན་རས་གཟིགས་ནང་དེ་ཁོ་བཞུགས་སྲིད། འོ་དེ་རི་ཀ་དེ་ཙ་ན་ཅང་སྔན་ལ་མེད་ཀྱག། དེ་བྲག་རི་ཁེ་ནང་དེ་ནས་བདེན་པས། དེ་ནས་སེང་གེ་འགྱིང་སེ་ཡོད་མཁན་ཙོགས། དེ་ནས་དག་ས་ཁེ་ནང་འཕགས་པ་རྒྱལ་བ་བྱམས་པ་འཕགས་པ་སྤྱན་རས་གཟིགས་མཁར་ངོ་བཞེངས་ས་ཁོར་པོ་སེང་གེ་མགོ་ཙོགས་པོ། དེ་ནས་བདེན་པས་འོ་དོ་ཁྱད་ཅན་ནི་ཁེ་ནང་མ་བྱིན་རླབས་ཅན་ནི་ཁེ་ནང་འོ་དེ་རི་ཡིན་ཀྱག་ཡིན་ན་ལེ། དེའོ་ཡིན་ནོག་ཟེར་རེ་དེའོ་ངོས་འཛིན་མཛད་དེ་དོ་ལ་ངོ་རྟགས་མཛད་དེ་དེ་ནས་རྒྱལ་པོ་གྲགས་པ་འབུམ་ལྡེས། དེ་ནས་གཏིང་མོ་སྒང་ཁེ་ནང་དག་ས་ལྷ་ཁང་དམར་པོ་སྒང་ན་ཁེ་ནང་ཐོག་ཚད་གཉིས་པ་རྒྱལ་བ་བྱམས་པའི་སྐུ་བརྙན་བཞུགས་ས་ནོག། འོ་དེའོ་ཁེ་ནང་དེ་ནས་15th century ན་དེ་ནས་བཞེངས་མཛད་ཀྱག་རྒྱལ་བ་ཙོང་ཁ་པའི་བཀའ་ནང་བཞིན། ཡིན་ན་མཉམ་པོ་མཉམ་པོ་དེ་ནས་རྒྱལ་བ་ཙོང་ཁ་པའི་བཀའ་ནང་མཉམ་པོ་མཉམ་པོ་ཁེ་ནང་རྒྱལ་པོ་དུའང་བཀའ་སལ་ལེ་ཡོད་ཐིག་འདུག། རྒྱལ་བ་ཙོང་ཁ་པ་ལྷ་ཁང་དམར་པོ་གྲུབ་པའི་སྟིང་ན་དེ་ནས་ཕྱོགས་བཞི་ཡ་ཁེ་ནང་རྣམ་རྒྱལ་མཆོད་རྟེན་རེ་རེའང་མེད་ཁ་མེད་བཞེངས་མོ་ལེ། རྣམ་རྒྱལ་མཆོད་རྟེན། སྐྱོད་པ་རྒྱལ་པོ་གྲགས་པ་འབུམ་ལྡེ་གཏིང་མོ་སྒང་ངི་དག་ས་རི་ཁེ་ནང་ཀ་དེ་ནས་ཐོག་ཚད་གཉིས་པ་རྒྱལ་བ་བྱམས་པ་མགོན་པོ་རྒྱལ་བ་བྱམས་པའི་སྐུ་བརྙན་བཞེངས་མཛད། འི་སྐུ་བརྙན་པོ་དེ་དུས་སི་ན་15th century ན་ལ་དྭགས་མ་ཚད་བོད་མ་ཚད་ང་ཧ་གོ་ཆ་ལ་ཧི་མ་ལའི་རི་རྒྱུད་གང་མེ་ན་དེ་ནི་ང་ཏང་ལག་པ་ནང་བཞེངས་མཁན་ནི་རྫོགས་སྐུ་ས་སང་ཆེན་མོ་བཞུགས་སེ་ཡིན་ཀྱག། ས་སང་ཆེན་མོ། དེ་བ་སང་ཆེན་མོ་སྐུ་གི་བོད་ལའང་བཞུགས་སེ་ཀྱག་ཟེར་མཁན་ནང་ཡ་ང་ཏང་ཁེ་ནང་ཧི་མ་ལའི་རི་རྒྱུད་དེ་ན་གར་བང་དོ་ཙོགས་སེ་སྐུ་བཞུགས་སེ་ཙོགས་ཟེར་མཁན་ལག་པ་ནང་བཞེངས་མཁན་ནི་རྫོགས་སྐུ་དེ་ཚོ་ཐོག་ཚད་གཉིས་པ་ཆེན་མོ་གཏིང་མོ་སྒང་བྱམས་པ་ཚེ་དེ་དུས་པའི་ན་བཞུགས་སྟེགས་མི་འདུག་ག་ལེ། དེ་ནང་མཉམ་པོ་མཉམ་པོ་དེ་ནས་རྒྱལ་པོ་བླ་མའི་བཀའ་ནང་བཞིན་དེ་ནས་ཕྱོགས་བཞི་ཡ་ཁེ་ནང་རྣམ་རྒྱལ་མཆོད་རྟེན་རེ་རེ་བཞེངས་མཛད་ཀྱག། བཞེངས་སེ་དེར་དགའ་སྟོན་སལ། དགའ་སྟོན་མར་རྒྱ་ཆེན་མོ་སལ། དེ་ཙ་ན་ཁེ་ནང་ད་དེ་ཙ་ན་བླ་མ་སུ་རེ་བཞུགས་སེ་མ་བླ་མ་ཆེན་མོ་ཚང་མ་མཁས་པ་ཚང་མ་ཁྱོང་ང་མཛད་དེ་དེ་ནས་རབ་ཟླ་ནང་མཉམ་པོ་མཉམ་པོ་དེ་ནས་རྒྱལ་བ་བྱམས་པའི་སྐུ་བརྙན་ནང་ལྷ་ཁང་དམར་པོ་བཞེངས་མཛད་མཁན་ནི་དགའ་སྟོན་སལ་བའི་དུས་ལ་དེ་རྟེན་འབྲེལ་ལི་ཞག་ཅིག་ག་དེ་ནས་ང་ཏང་དགེ་བཤེས་གཉིས་སི་ཁེ་ནང་མཚན་ཉིད་འཁྲབ་པ་མཛད་ཀྱག་ཞུ་ཡིན་ན། མཚན་ཉིད་འཁྲབ་པ་མཛད་པ་དེ་མཚན་ཉིད་འཁྲབ་པའི་ནང་གཅིག་གཅིག་པོ་དྲི་བ་སལ་ཀྱག་ཞུ། དེ་ནས་ང་ཏང་བོད་ནང་ལ་དྭགས་སོགས་ཧི་མ་ལའི་རི་རྒྱུད་ནང་དེང་སང་ལས་བོད་དི་ཁེ་ནང་ལྷ་སྐལ་སུ་བཞུགས་སེ་ནོག་ཟེར་པ། གཅིག་པོ་ཁེ་ནང་བོད་དི་ལྷ་སྐལ་འཕགས་པ་སྤྱན་རས་གཟིགས་དབང་ཕྱུག་བཞུགས་སེ་ཟེར་རེ། མོ་ལ་ཅིག་ཅ་འཕགས་པ་སྤྱན་རས་གཟིགས་མཚན་ཚོར་བ་ནང་བཞིན་དེ་མ་ཐག་ཏུ་ཟེར་ཅ་མེད་དེ་ན་ཙ་ན་ཁེ་ནང་དེ་ནས་རྒྱལ་པོ་གྲགས་པ་འབུམ་ལྡེ་ཐུགས་སེམས་ལ་འཕགས་པ་སྤྱན་རས་གཟིགས་ཡ་མ་དད་པ་ནང་མོས་གུས་ཧྲན་ཏེ་སྐྱེས་སེ་དེ་ནས་ཀ་ཁོ་ཐག་བཅད་ད་ཀྱག་ཞུ་རུ། དེ་ནས་ད་རྒྱལ་བ་བྱམས་པའི་ཐོག་ཚད་གཉིས་པ་སྐུ་བརྙན་བླ་མའི་བཀའ་ནང་བཞིན་གྲུབ། མ་རྟགས་རྟེན་འབྲེལ་ཅན་སོང་། མ་བསོད་བདེ་ཅན་སོང་། དེ་ནས་མཆོད་རྟེན་བཞི་ཡང་གྲུབ། ད་བདེན་པའི་དེ་ཡི་གནས་པའི་ཀ་ འཕགས་པ་སྤྱན་རས་གཟིགས་གང་དེ་ནས་ང་ཏང་བཞེངས་ཡིན་ཟེར་རེ། དེ་ནས་ཕྱོགས་བཞི་མཚམས་བརྒྱད་ལ་ཁེ་ན་ཁོང་དཔོན་ནང་དེ་ཚང་མ་ལྷ་བཟོ་པ་དེ་ཚང་མ་བོད་ད་བཏང་སེ་མཁས་པ་ཚང་མ་ཡིན་ནང་ཁོང་དེ་མཚན་གཅིག་དེ་ནས་ཁོང་སྣ་ལམ་མ་དེ་ནས་ཨ་ཙ་རག་ཞུ་རུག་ད་རས་དཀར་པོའི་གོས་གོན་མཁན་ཅིག་ཁྲུ་ཡིག་ཙོགས་ཤིག་དབུ་སྐྲ་རིང་མེད། ཕྱག་གཡས་པ་ལ་ཁེ་ན་ཤེལ་ཕྲེང་ཁུར་མཁན་ནི་དེ་ནས་ཁྲུ་ཡིག་ཙོགས་ཤིག་སྤྱན་རས་གཟིགས་ཀྱི་ཕོ་ཉ་ཡིན་ཟེར་ནས་ཕོ་ཉ་ལོན་ཁྱོང་མཁན་ནི་ང་འཕགས་པ་སྤྱན་རས་གཟིགས། དེ་ནས་རྒྱལ་པོ་རང་ལོན་ཁྱོངས་སེ། ཡིན་ན་འཕགས་པ་སྤྱན་རས་གཟིགས་མ་བཞེངས་ནང་འགྲིག། འཕགས་པ་སྤྱན་རས་གཟིགས་ཡོང་ཆ་ཅན་ནི་ས་ག་ཟླ་བའི་དུས་ཆེན་ཚེས་པ་15འི་ཞག་ག་དེ་ནས་གཏིང་མོ་སྒང་རང་བཞིན་ནི་ཉེ་རང་ཕེབས་ཤ་ཡོད། ཉེ་རང་བཞེངས་དགོས་ཤ་སི་ཅང་ཁག་ཅན་མེད། མོལ་མཁན་ནི་མནལ་ལམ་ཉེ་ལམ་མ་གཟིགས་ཀྱག། དེ་གཟིགས་སེ་མནལ་ཚར་པ་དང་། དེ་ནས་ཁོང་བདེན་པའི་ད་ཡི་ཉེ་ལམ་པོ་ཁེ་ན་མ་ཁྱད་ཅན་མཐོང་མ་ན་མ་ན་དེ་བང་ནམ་ལངས་ད་གཟིགས་ཀྱག་ཁེ་ན་ནི། དེ་ཉེ་ལམ་འདི་ཀ་ཁོང་ཁེ་ན་དད་པ་ན་མོས་གུས་མཛད། བདེན་ཤེས། ཐུགས་བདེན་ཁེ་ནས། དེ་ནས་དེ་ལྷ་བཟོ་ནང་དེ་ཚང་མ་སྤུངས་སོད་མཁན་ཚང་མ་ཁེ་ན་རང་རང་ཡུལ་ལ་ཁེ་ཆ་ལོག། ད་ང་ནི་འཕགས་པ་སྤྱན་རས་གཟིགས་ཁེ་ན་ཁོ་རང་རང་བཞིན་ནི་ཕེབས་ཤ་ཡོད། ལྷོ་ནུབ་འོ་མའི་མཚོ་ན་བཞུགས་སེ་ཡོང་འདུག་ག་ནས་ལྷོ་ནུབ་འོ་མའི་མཚོ་ན་ཁེ་ན་ཕེབས་ཤ་བཞུགས་སེ། སྐྱོད་པ་སང་ན་འོ་དེ་འོ་ཟེར་མཁན་ནི་ད་ཟུག་ཨ་ཟུག་འདུག་ཉེ་རང་ནི། ད་འཕགས་པ་སྤྱན་རས་གཟིགས་དེ་སྟིང་ན་ཁེ་ན་བཞི་པའི་15འི་ཞག་ག་དེ་ནས་ང་ཏང་དུས་ཆེན་གསུམ་འཛོམས་ཡིན་ནོག། བཞི་པའི་15འི་ཞག་ག་དེ་ནས་འཕགས་པ་སྤྱན་རས་གཟིགས་བདེན་པའི་གཏིང་མོ་སྒང་ཁེ་ན་ང་ཏང་བྲམ་ཟེ་ཙོགས་ཤིག་ནུབ་ཕྱོགས་ན་སྐྱོད་དེ། དེ་འོ་ཁེ་ན་རྒྱལ་པོ་གྲགས་པ་འབུམ་ལྡེ་ཨི་འོ་ཁེ་ན་རྒྱལ་པོ་ཉེ་རི་ཕི་ཡ་ཡིན་ཟེར་རེ། ཕྱག་སྨན་ཡིན་ཟེར་རེ། རྒྱལ་པོའི་ཕྱག་ག་ཁེ་ན་དག་སེ་དོ་བ་ཀ་མ་རུའི་བཞེངས་མཁན་ནི་འཕགས་པ་སྤྱན་རས་གཟིགས་དབུས་ཀ་ཁེ་ན་སངས་རྒྱས་ཚེ་དཔག་མེད་བཞུགས་མཁན་ནི། དེ་འཕགས་པ་སྤྱན་རས་གཟིགས་སྐུ་བརྙན་པོ་སྐུ་ཁེ་ན་རྒྱལ་པོའི་ཕྱག་ག་སྐྱབས་ཕུལ་པ། དེ་ནས་རྒྱལ་པོ་མ་ན་ཧ་ལ་ཡིད་ཚིམ་པོ་སྐྱོད། དེ་ནས་རང་བྱོན་ཞུས་སེ་ད་ལག་པ་ནང་བཞེངས་མཁན་མེན། ཁོང་རང་རང་བྱོན་ཡིན། ཁོང་རང་ཁོ་རང་ཕེབས་མཁན་ཞུས་སེ་གཏིང་མོ་སྒང་འཕགས་པ་སྤྱན་རས་མ་སྐད་གྲགས་ཁེ་ན་ང་ཏི་ལ་དྭགས་ཟེར་ན་ཡོད་དོ་མེད་དོ་བྱིན་རླབས་ཅན་ནི་རྟེན་ཅིག་ཡིན་ཅན་པོ་ང་ཏང་ཚང་མ་མཁྱེན་མཁྱེན་པ་ན། ད་ཨི་སྐོར་ལ་མ་ཞིབ་གསལ་ན་མཉམ་པོ་ཉེ་ཞ་ན་ཡང་ཐུགས་འདོད་ཡོད་ན་ང་གཏིང་མོ་སྒང་སྤྱན་རས་གཟིགས་ཀྱི་ལོ་རྒྱུས་ཟེར་རེ་ང་སྔན་ལ་ཨི་ཀ་ལོག་ཐུང་ཅིག་ཅིག་ཅོས་སེ་ཁེ་ན་ཕུལ་ཡོད། དེ་བ་རང་གཟིགས་ས་ད་ཉེ་ཞ་ན། སྐྱོད་པ་སང་ན་དག་ས་ང་ཏང་ཁེ་ན་ཨིན་ན་ཟུ་བ་ཁར་རྒྱུན་ལ་དེ་ནས་མི་མང་པོ་གཏིང་མོ་སྒང་སྤྱན་རས་གཟིགས་ནང་གཏིང་མོ་སྒང་བྱམས་པ་ནང་དེ་ནས་གཏིང་མོ་སྒང་མཁར་རྒྱལ་པོ་གྲགས་པ་འབུམ་མི་བཞེངས་སྐྱག་ཞུ་རུག་པ་དེའོ་བདེན་པའི་ཡིན་ཐིག་མི་འདུག་ག་ལེ། ཅི་ཡ་ཞུ་ན་རྒྱལ་བ་ཙོང་ཁ་པའི་ཕྱག་བྲིས་པོ་ཁེ་ན་གྲགས་པ་འབུམ་ལྡེ་ཡ་འབྱོར་ཁ་ནོག། ཅི་ཡ་གྲགས་པ་འབུམ་ལྡེ་ཡ་འབྱོར་ཁ་ཞུ་ན་གྲགས་པ་འབུམ་ཁེ་ན་ཁོང་ངི་ནོ་དེ་ཙ་ན་ཁེ་ན་ནུབ་ར་ཁོང་ནུབ་ར་བཞུགས། ནུབ་ར་གཟིགས་རྟོག་མཛད་འདུག། རྒྱལ་པོ་དུས་ལ་སྔན་ལ། དེ་མིན་ནས་ཁོང་ཁེ་ན་སྔན་ལ་ཀྱང་རྒྱལ་པོ་མ་སྐད་གྲགས་ཤིག་ཁོང་ཨ་ཅོ་ཙོགས་ཤིག་ཨ་ཙི་ལི་ཁྲི་ཁོ་རང་ཁེ་ན་གྲགས་པ་འབུམ་ལྡེ་ཨ་ཅོ་བཞེངས་སྐྱག། དེ་ནས་ཨ་ཅོ་ཁེ་ན་མ་སྐད་གྲགས་ཡོད། དེ་ནས་སྐད་གྲགས་ཡོད་ཅེས་པོ་ང་ཏང་དེ་ཀ་ན་ཐུགས་རྒྱུས་སྐྱོད་ད་ནོག། རྒྱལ་བ་ཙོང་ཁ་པ་ལ་དྭགས་རྒྱལ་པོ་སྐད་གྲགས་ཤིག་ཡ་མེད་ནས་ཁོང་དེ་ཕྱག་བྲིས་ནང་དེ་ཚང་མ་ས་ཆ་མེད་ནོག་པ། དེའོ་ཁེ་ན་ང་ཏང་མཁྱེན་དགོས་ཤེས་པོ་མ་ཁག་ཅན་འདུག། ཡོ་འཕགས་པ་སྤྱན་རས་གཟིགས་སྐུ་བརྙན་ནང་གྲགས་པ་འབུམ་ལྡེ་སྐུ་མདུན་ཕྱག་ག་སླེབས་ཁག། དེ་ནས་བྱམས་པའང་ཁེ་ན་བརྒྱ་ཕྲག་15་པའི་ནང་གྲགས་པ་འབུམ་ལྡེ་བཞེངས་པ། དེ་ཀ་རྒྱལ་པོའི་མཁར་ཙོགས་དེ་ཙུག་བཞེངས་རྒྱལ་པོའི་ཨ་ཟུག་གཏིང་མོ་སྒང་དེ་ཚ་ན་ཅང་ཡོད་ཐིམ་འདུག། ཡིན་ནང་དེ་ས་ཀྱད་པོ་ས་གནས་པོ་ཁེ་ན་མ་ཁྱད་པར་ཅན་ནང་བྱིན་རླབས་ཅན་ནང་མ་ང་ཅན་བཞུགས་སེ་ཀྱང་། འོ་དེའོ་འདུག་ཡིན་ན་ལེ། སྐྱོད་པ་ས་ད་གཏིང་མོ་སྒང་ཁེ་ན་སྔར་རྒྱལ་བ་བྱམས་པ། ད་འཕགས་པ་སྤྱན་རས་གཟིགས་བཞུགས་སེ། སྔར་ལ་རྒྱལ་བ་བྱམས་པ་བཞེངས། ད་འཕགས་པ་སྤྱན་རས་གཟིགས་ཡང་ཕེབས་ཟེར་རེ་གཏིང་མོ་སྒང་ཁེ་ན་མ་སྐད་གྲགས་སྐྱོད་ཀྱག་ལེ། ད་དག་མ་ན་ཁོ་རང་ཀ་ན་གར་མ་ན་མི་མང་པོ་མཇལ་ལ་སྐྱོད་ཀྱག་ནང་དེ་ནས་གཏིང་མོ་སྒང་དེ་ནས་བརྒྱ་ཕྲག་15་པའི་ནང་མ་ཡང་དེ་གོ་མ་གོ་མ་ཁེ་ན་ང་ཏང་གནས་མཇལ་ལ་སྐྱོད་ཅེས་སི་གནས་བཟང་པོའི་ཚུལ་ལ་ཁེ་ན་མ་སྐད་གྲགས་སྐྱོད་ཀྱག། དེའོ་སྐྱོད་དེ་སྐྱོད་དེ་ནི་དེ་ནས་ད་ཁོང་གི་རྒྱལ་པོ་གྲགས་པ་འབུམ་ལྡེ་ནོ། ད་གྲགས་པ་འབུམ་ཞུ་མཁན་ནོ། སུ་འབུམ་ཆུང་ཀ་ནང་ཞུས་བཏང་འདུག། ད་ནོ་ཟེར་རེ་ནོ་ཡིན་ཙང་། དེ་ནས་རྒྱལ་པོ་གྲགས་པ་འབུམ་ཆུང་གྲགས་པ་འབུམ་ནོ་ལ། དེ་ནས་ཁོང་ང་ཁེ་ན་ད་འདོད་པ་སྐྱེས་སོང་ཁེ་ན་ལེ། ད་གཏིང་མོ་སྒང་ནང་དེ་ཚང་མ་མ་སྐད་གྲགས་སོང་། ང་ཁེ་ན་གཏིང་མོ་སྒང་ཆེན། གཏིང་མོ་སྒང་ང་མཁར་ཞིག་བཞེངས་ཡིན། དེ་ནས་མཉམ་པོ་མཉམ་པོ་ཁེ་ན་འཕགས་པ་སྤྱན་རས་གཟིགས་ནང་། དེ་ནས་རྒྱལ་བ་བྱམས་པ་ནང་སྐུ་བརྙན་དེ་ཁྱད་དུ་འཕགས་པའི་དེ་ནས་རྟེན་ཀུན་ལ་ཁེ་ན་ མ་རྩི་བ་ཅོ་ཆ་ནང་ཏེ་སྔོན་ལ་ཁེ་ན་གྲ་སྒྲིག་ཅོ་ཆ་ནང་ཏེ་ཚང་མ་ཅོ་ཨིན། ང་ཤ་མ་ཁེ་ན་དབང་སྒྱུར་ཨིན་བསམ་སེ་ཁོང་ང་ཐུགས་བཟོ་ཅོ་རེ། ཏེ་ནེ་ཁོང་ཞུ་བ་ཕུལ་དུག་པ་ལེ། ཨ་ཅོ་ལ་གྲགས་པ་འབུམ་ལྡེ་ཡ། ད་ང་གཏིང་མོ་སྒང་ཆེན། ང་ཤམ་ཕྱོགས་པོ་ལ་ང་དབང་ཅོ་ཅུག། ཏེ་ནེ་ང་གཏིང་མོ་སྒང་མཁར་ཞིག་བཞེངས་ཨིན་རག་མོལ་ལེ། ཏེ་ནེ་གྲགས་པ། ད་རྒྱལ་པོ་གྲགས་པ་འབུམ་ལྡེ་ཨ་སི་ཏེ་ཆོས་རྒྱལ་ནང་ཏེ་ནེ་བདེན་པའི་ཐུགས་གཤིས་དྲང་པོ་ནང་ཐུགས་སེམས་བཟང་པོ་ནང་མ་འཇམ་པོ་ནང་ཏེ་ནེ་མ་ན་ཏེ་ཙ་ན་ང་ཏང་ལ་དྭགས་སི་རྒྱལ་པོ་ཁེ་ནང་མ་མི་མང་ལ་མ་ན་བྱམས་སྐྱོང་ནང་མཉམ་པོ་སྐྱོང་བ་མཛད་ཁན་ནང་མ་ཡང་དུས་བདེ་མེད་ཨི་དུས་སི་རྒྱལ་པོ་ཨིན་ཐིག་དུག་ཨ་ལེ། ཁོང་ཨི་ཨ་ཟུག་རྒྱལ་སྲིད་སྐྱོང་ཚུལ་བོ་ཁོ་རང་ཆོས་ནང་བཞིན་སྐྱོང་བ་མཛད་ཅ་ཅིག། གཉིས་པ་ཁེ་ནང་ཏེ་ནེ་རྒྱལ་བ་བྱམས་པ་མགོན་པོ་ཕེབས་པ་ཅི་ཚང་མ་འཇམ་ཞུས་སེ། དམག་དམུག་ཐག་ཐུག་ཏེ་ན་འགྲིག་པ་མི་འགྲིག་པ་ཙ་ག་ཙོག་ཡོད་ཁན་ནི་ཏེ་ཚང་མ་ཁེ་ནང་པ་འཇམ་སྐྱག་འཕགས་པ་སྤྱན་རས་གཟིགས་ནི་མི་ཚ་སྐྱོད་པ་དུས་བདེ་ས་འཇམ་སྐྱོད་ཀྱག། སྐྱོད་པ་ད་ཏེ་དུས་སི་ཀ་ཏེ་ནེ་ཁུ་རི་ནོས་ད་ང་གཏིང་མོ་སྒང་ཆེད་མཁར་རྩིག་གེད། ཏེ་ནེ་ང་ཤ་མ་དབང་ཅོ་ཨིན་རག་མོལ་པ་ཏེ་བོ་ལ་དགག་བྱ་མ་ན་མ་ས་ལ། ཏེ་ནེ་མ་དཔེ་བཟང་པོ་བོར་ར་མཛད་ཀྱག། ཐིག་རག་ཁྱེ་རང་ཏེ་ནེ་ཙོག་ག་ཅོ་ཨིན་བསམ་ན་ཁྱེ་རང་སོང་གཏིང་མོ་སྒང་མཁར་རྩིག། ང་རོགས་རམ་ད་ཅི་དགོས་ན་ཅོ་མོལ་ལེ། ཏེ་ནེ་ནོ་གྲགས་པ་འབུམ་པོ་ཏེ་ནེ་གཏིང་མོ་སྒང་ཕེབས་སེ་ཀྱག། གཏིང་མོ་སྒང་ཕེབས་པ་ད་གོ་མ་གོ་མ་འོ་ན་ཏེ་ཀ་བྱམས་པ་བཞུགས་སེ་ཀྱག། ལྷ་ཁང་དམར་པོ་དག་ས་བྱམས་པ་ག་ན་བཞུགས་སེ་ཏེ་བོ་བཞེངས་སེ་ཡོད་ཀྱག། འཕགས་པ་སྤྱན་རས་གཟིགས་ཡང་ང་ཏང་ད་རིག་པ་བཏང་ན་ཏེ་ཙ་ན་ཅི་ཟེར་ན་མཁར་བཞུགས་སེ་མེད་ཀྱག། མཁར་མེད་པ་སང་ན་འཕགས་པ་སྤྱན་རས་གཟིགས་ཡང་ཏེ་ན་བྱམས་པ་དམར་པོ་ཙོགས་ཤིག་ཡ་བཞུགས་སེ་པིན་ན་ཡང་ཏེ་ཟུག་ཤིག་ཡ་ཁེ་ན་བཞུགས་སེ་དུག་ག་ལེ། བཞུགས་སེ་ཐེ་དུག། ཏེ་ཙ་ན་ཉེ་ན་བཞུགས་དག་ཅོས་སེ་ང་ཏང་ལྟ་ན་རྒྱལ་རབས་ན། ད་ཏེ་ཙ་ན་རྒྱལ་པོ་གྲགས་པ་འབུམ་ལྡེ་གོ་མ་ཕེབས་ས་ན་ཏེ་ནེ་མཁར་ནང་ཏེ་ཟུག་ནི་ཅང་ཡོད་མེད་པ་སང་ན་གོ་མ་གཏིང་མོ་སྒང་སང་སྔན་ལ་ཁེ་ན་ཏེ་ནེ་རྒྱལ་པོ་གྲགས་པ་འབུམ་ལྡེ་དུས་མ་གོ་མ་གོ་མ་ཁེ་ན་ཏེ་ཡ་བཞུགས་ཁན་ཨིན་ཐིག་དུག་ག་ལེ། ཏེ་ཡ་དག་ས་ཁེ་ན་གྲོང་དུ་མ་ཁེ་ན་ལྟེ་བ་ཟེར་རེ། ཏེ་བོ་ཟུ་མི་གང་ཤ་ལ་དུག་སེ་ན་ང་ཏི་ཏེ་ལྟེ་བ་ཙོགས་པི་ཀ་ཁེ་ན་མཁར་ཅིག་ག་མཛད་དེན་ཟེར་རེ། ཏེ་ཡ་ཁེ་ན་ཏེ་ཙ་ན་སྐུ་མཁར་གྱི་ཙོགས་ཤིག་ཆུང་ངུན་ཅིག་ཡོད་པིན་ན། ཡ་དོ་སང་སྔན་ལ་ཁེ་ན་ཏེ་ཡ་གུན་ཁེ་ན་ཏེ་ནེ་གངས་རི་བཟང་པོ་ཆུ་བཟང་པོ་ཏེ་ནེ་ས་ཀྱད་བཟང་པོ་ཏེ་ནེ་སྟོན་ཐོག་ཅི་བཏབ་ན་ཁེ་ན་ནམ་ཟེ་ཤིས་ཀ་བཟང་པོ་ཡོད་པ་སང་ན་གོ་མ་གོ་མ་ཚུགས་ཁན་ན་གཏིང་མོ་སྒང་སང་སྔན་ལ་ཏེ་ཡ་ཚུགས་ཁན་ཅིག་ཙོགས་ཤིག། ཏེ་ནེ་རྒྱལ་རབས་ལ་ང་ཏང་སྒྲ་ཅ་ལེ་ཁྱོང་ན་རིག་པ་བཏང་ན་ཏེ་ཟུག་ཤིག་ཙོགས་ཤིག་ཡང་གྱུར་རེ་ཨིན་ཐིག་དུག། ཡོད་པ་སང་ན་ཅི་ཡ་ཞུ་ན་དག་ས་ཏེ་གྲོང་དུམ་གུན་ཁེ་ན་མ་རྙིང་པ་ཨིན་ཐིག་དུག་ག་ཉེ་རང་རེ་དག་ས་གྲོང་དུམ་གུན་ཀ་ས། ཏེ་ནེ་རྒྱལ་པོ་གྲགས་པ་འབུམ་ཁེ་ན་ཏེ་ནེ་བ་སྒོ་ན་ཕེབས་སེ་ཏེ་ཡ་སྐབས་ཐོག་བཞུགས་སེ་ཏེ་ནེ་ཏེ་ཡ་བཞུགས་སེ་ཏེ་ནེ་གཏིང་མོ་སྒང་མཁར་རྩིག་ཅ་སི་ཞག་བཟང་པོ་སྐར་མ་བཟང་པོ་བ་ཁེ་ན་ཏེ་ནེ་ཁོང་གཏིང་མོ་སྒང་མཁར་རྩིག་ག་ཅ་སི་ཕི་ཡ། ཏེ་ནེ་ལ་དྭགས་ལུང་རྒྱ་ལུང་གསུམ་ག་རུང་ས་ན་ཁེ་ན་ཏེ་ནེ་བཟོ་པ་མཁས་པ་རྩིག་པ་མཁས་པ་ཡོད་ཁན་ནང་ཏེ་ནེ་ཏེ་ན་ཙོགས་ལ་རྩིག་དཔོན་མཁས་པ་ནང་ད་ཤིང་མཁན་མཁས་པ་ནང་ཅི་མཁས་པའི་རིགས་པོ་གང་མ་ཁེ་ན་ལ་དྭགས་ཡོམ་ན་ཁྱོངས་སེ་ཕེ་སེ་ཁྱོངས་སེ་ཏེ་ནེ་གཏིང་མོ་སྒང་མཁར་རྩིག་ག་ད་ཅུག་ཅ་འགོ་ཟུག་ཅོས་ཀྱག། དག་ས་ག་ཀར་ན་ཡོད་དག་ས། སྐྱོད་པ་སང་ན་ད་རི་མཁར་པོ་ཁེ་ན་ཟེར་ཆ་ལ་ཁེ་ན་ང་ཏང་དག་ས་གདུགས་སི་དབྱིབས་ལ་ཁེ་ན་བཞེངས་ད་དེ་འཇུར། ང་ཏང་མཁར་པོ་ཐག་རིང་ན་ལྟ་ན་མཁར་རི་དབྱིབས་པོ་ཁེ་ན་དག་ས་གདུགས་ཡོང་ཆ་མེན་གདུགས། གདུགས་སི་ཚུལ་གྱི་ཡ་བཞེངས་སེ་ཟེར་ཁན་ཡ་གསུང་བ་ད་དེ་འདུག་རྒྱལ་རབས་སི་ན་ཁག་རེ་ན། ཏེ་ནེ་མཁར་པོ་ཁེ་ན་ད་ཏེ་ཙ་ནི་ཧེ་ས་བ་མ་མཁར་རྒྱ་ཆེན་མོ་ནང་ཏེ་ནེ་མ་མཛེས་མོ་ནང་མ་ང་ཅན་ཏེ་ནེ་ཨིན་ཀྱག། ཏེ་ནེ་ད་མཁར་ལ་ཁེ་ན་ཏེ་ལེ་ཙོགས་ལ་དག་ས་ང་ཏང་ལེ་ཡ་ཁེ་ན་ལེ་ཡ་གདུང་མ་ག་ན་ཁྱོང་སྐྲ་ལུ་ག་ན་ཁྱོང་ད་ས་ག་ན་ཁྱོང་ཏོ་ག་ན་ཁྱོང་བདེ་ཆེན་དཔལ་མཁར་རི་ལྷུ་ཡོད་དེ་ནོག། དོ་ཙོགས་ལ་ཁེ་ན་གཏིང་མོ་སྒང་ངི་མཁར་བཞེངས་ཆ་ལ་ག་ན་ཁྱོང་ཞུ་ཆ་མ་མང་པོ་མི་འདུག། ཨིན་ན་དག་ས་དྲུག་པ་བལ་ས་ཟེར་ཁན་ཅིག་ང་ཏང་ཨང་ངོ་སི་ཆུ་ཕྱོགས་པི་ན་ཝན་ལག་སི་ཕར་ཁ་ན་ཁེ་ན་དྲུག་པ་བལ་ས་ཟེར་ཁན་ནི་སྣ་ཞིག་དག་སང་འདུག། དག་སང་དྲུག་པ་བལ་ས་ཟེར་འདུག། ཨ་སི་ལི་ས་ན་རྡོ་བ་མང་ཁྱ་ཁེ་ན་དྲུག་པ་བལ་ས་ན་ཁྱོང་བ་ད་སྐྱག་མོ། ཏེ་ནེ་མཁར་པོ་བཞེངས་སེང་གེ་སྒོ་མོ་མ་རྒྱས་པ་མཛད། ཏེ་ནེ་ཏེ་ལྟ་ག་ཁེ་ན་ཏེ་ནེ་རྒྱལ་པོའི་ཁེ་ན་ལྷག་ཆུང་ཞུ་ནང་ཏེ་ནེ་སྤྱན་རས་གཟིགས་ཀྱི་ཕོ་བྲང་ཞུ་ནང་ཏེ་ནེ་མ་རྒྱས་པ་ད་ཏེ་ནེ་ཐོག་ས་ས་དང་ལྟག་མ་ཁུ་རི་ཀ་ འཕགས་པ་སྤྱན་རས་གཟིགས་བཞུགས་ཤ་སི་ཕི་ཡ་མ་རྒྱས་པ་དེ་ནས་དེ་བོ་ལ་ཁེ་ནང་ང་ཏང་ཁེ་ནང་ད་ལྷ་བྲིས་ནང་དེ་ཟུག་སོགས་དེ་ནས་ཤིང་གི་སྐོར་ནང་དེ་ཚང་མ་ངེད་ཅག་གཟིགས་ན་དག་སང་མ་རྙིང་པ་སྔན་མའི་པན་ཇི་ར་ནང་དེ་ཟུག་ཆ་དེ་ཡོད་དེ་ནོག། འདུ་ཁང་ནང་མ་ནང་འདུ་ཁང་ཕི་མ་གཉིས་ཅོས་སེ་ནོག། དག་ས་ནང་མའི་ནང་དེ་ནས་གུ་རུ་རིན་པོ་ཆེ་བཞུགས་སེ་ནོག། ཕི་མའི་ནང་དག་ས་འཕགས་པ་སྤྱན་རས་གཟིགས་ད་བཞུགས་སེ་ཁྱེར་རེ་ད་འདུ་ཁང་སོ་མའི་ནང་བཞུགས་ཤ་མེད། སྔན་ལ་འོ་དེ་འདུ་ཁང་རྙིང་པའི་ནང་བཞུགས་སེ་ད་དེ། འོ་ད་རྒྱལ་པོ་གྲགས་པ་འབུམ་མིས་དེ་ནས་འཕགས་པ་སྤྱན་རས་གཟིགས་ཡ་ཁེ་ན་དེ་འདུ་ཁང་པོ་བཞེངས་བཅུག་པ་མཛད་དེ་ཡིན་ཐིག་འདུག་ཡིན་ན། སྐྱོད་པ་སང་ན་དེ་ནས་དེ་ན་མཉམ་པོ་མཉམ་པོ་ད་ཨ་ཀ་མཁར་ཚིག་ཅ་སྐྱོད། ད་མཁར་ཚིག་ག་ལ་ཁེ་ན་ས་སང་སྔན་ལ་ཁེ་ན་ས་རྡོ་ན་དེ་ཚང་མ་ད་སྐྱོད། དེ་བ་སང་ཆུ་མ་ཁག་ཅན་སྐྱོད་དེ་ཀྱག་ལེ། དེ་ནས་ཆུ་ཁེ་ན་དག་ས་ང་ཏང་ཡ་ལ་རྩ་ངོ་སི་ཡོག་ག་དེ་ནས་ཆུ་དོང་ཅིག་འདྲུ་བ་མཛད་མཁན་ཡིན་ཐིག་འདུག་རྒྱལ་པོ། དེ་ཆུ་དོང་པོ་ཁེ་ན་ཧ་ལ་ཤ་སྐད་ཆ་ཚང་མ་སུ་སྐྱོད་ནང་དག་སང་གཟིགས་ན་འགྲིག་ཆ་ནོག་ཆུ་དོང་པོ། དེ་ཆུ་དོང་པའི་སྐོར་ལ་ང་ཡང་བརྙན་ཐུང་ཅིག་སྔན་ལ་ངེད་ཅག་ལ་ཕུལ་ཡོད། ང་ཏང་ལ་དྭགས་སི་ཨེམ་པི་ཟུར་པ་འཇམ་དབྱངས་ཚེ་རིང་རྣམ་རྒྱལ་སྐུ་མདུན་ནི་སང་བརྙན་ཐུང་ཅིག་མཛད་དེ་འདུག། དེ་ཆུ་དོང་སྐོར་ལ་ཆུ་དོང་པོ་མ་ཧེ་རན་ཆ་ཆ་ཡོད་ཉེ་རང་ལེ། མ་ན་ང་ཏང་གོམ་པ་30ཡོད་ད་35ཡོད་ད་ད་ང་ཏན་ཏན་ཅིག་མི་དག། མ་ན་སའི་མཐིལ་ན་སོང་སེ་དེ་ནས་ཆུ་དོང་མ་ན་ལགས་མོ་ཉེ་རང་ལེ། མ་ན་དག་སང་མ་ན་ཁོ་རང་ཆུ་ལགས་མོ་མ་ན། དེ་ནས་དེ་ཐོག་ཀུན་ཁེ་ན་མ་ན་གདུང་མ་ན་དེ་ཟུག་མེད་ད། མ་ན་ཟུག་ང་ཏང་རྒྱང་ཁུང་ཡིན་ན་སྐྱོད་དེ་ནོག། རྡོ་ཨ་ཁོ་རང་རྡོ་ཨ་ད་ག་རྡོ་བའི་མ་ན་རྡོ་ཙོག་མ་ན་ཁོ་རང་ཞོག་གང་མ་ཞོག་པ། རྡོའི་ཅི་ར་བཏང་སེ་ཉེ་རང་ལེ། ཅི་རིགས་བཏང་སེ་ནང་རྡོ་ནང་རྡོ་ཨ་ཟུམ་བཅུག་སེ། མ་ན་ད་ང་ཏང་ཀ་མེད་གདུང་མ་མེད། ཁོ་རང་ཅི་རིགས་ཀ་ཁེ་ན་དེ་ནས་འོ་ད་ཙོགས་སེ་གོམ་པ་30་35ཙོགས་ཤིག་ཡོད་ད་དེ་ཟུག་ཤིག་ཡོད་ཐིག་འདུག་ཉེ་རང་ལེ། མ་ན་ཕི་ལོག་ན་དགྲ་བོ་དེ་ཟུག་ག་ཁེ་ན་མ་ན་རྒྱུས་མི་ཆ་ཆ་སའི་མཐིལ་ན་ཉེ་རང་ལེ་ཆུ་དོང་། ཡ་རྒྱ་ནག་ཙོགས་ལ་ད་དེ་ཀ་མཁར་ཚིག་ཅ་འགོ་འཛུགས་ཆེན་ཆེན་ནི་དེ་ནས་དེ་ཀ་ལ་ཅོ་མཁན་ནི་མི་ནང་དེ་གཟིགས་རྟོག་མཛད་མཁན་ནང་དེ་ནས་བློན་པོ་རེ་དེ་ནས་སྐུ་དྲག་རེ་དེ་ནས་དྲག་ཞན་རེ་ཡ་མི་སྣ་ཚོགས་ཤིག་བཟོ་པ་ཤིང་མཁན་ད་དེ་ཟུག་རེ་ནང་རེ་རེ་རྒྱ་ནག་རྒྱལ་པོའི་མཁར་རི་མཐའ་མ་བཞུགས་སེ་ཁེ་ན་ཚུགས་སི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 ན་ནི། སྟིང་ན་ཁེ་ན་མ་གཏིང་མོ་སྒང་རྒྱ་གྲོང་པོ་གང་མ། དེ་ནས་གཏིང་མོ་སྒང་མཁར་རི་ད་དོ་མཐའ་མ་བཞུགས་སེ་ཁེ་ན། ཚུགས་སྐྱག་ཉེ་རང་ལེ་རྒྱ་གྲོང་གང་མ་ཡོད་ཀྱག། ང་ཞ་ཆུང་ངུན་ཙ་ན་ད་ཞིག་སོང་སེ་ནང་ཞིག་དགྲ་ལ་སོང་སེ་འདུག། ཡིན་ནང་དེ་ཙ་ནང་ཁེ་ན་ཕ་ལང་རིང་མའི་ཁང་པ་ནོག། དུ་ཕི་སྟན་རིང་མའི་ཁང་པ་ནོག། དུ་ཅི་ཤི་རིང་མའི་ཁང་པ་ནོག། དུ་རུད་པའི་ཁང་པ་ནོག་ཟེར་མཁན་ཙོགས་དེ་ཟུག་སྔན་མའི་ཕྱི་མི་ཀུན་ལ་ཁེ་ན་ཁ་ལོ་བ་དེ་ནས་བཤད་རྒྱུ་འདུག་ཉེ་རང་ལེ། དེ་ནང་གཅིག། དེ་ནས་མཐའ་མ་བཞུགས་སེ་དེ་ནས་མ་ཁེ་ན་གྱང་ང་ཏང་ལྕགས་རི། ད་དེ་ལྕགས་རི་ཁེ་ན་དག་ས་ལེ་མཁར་ལ་ང་ཏང་གཟིགས་ན་མ་ན་མཐོང་བ་མི་འདུག། དེ་ནས་བ་སྒོའི་མཁར་ཁེ་ན་མ་ཁག་ཅན་ཡིན་ཞུ་བ་ནོག། བ་སྒོའི་མཁར་ནང་ཡོད་ཡོད་ཀྱག་དེ་ད་ལྕགས་རི། ཡིན་ན་དག་ས་ཁེ་ན་མ་མཐོང་ཆ་མི་འདུག། ཡིན་ན་གཏིང་མོ་སྒང་ངི་མཁར་རི་ཁེ་ན་ལྕགས་རི་ཁེ་ན་ཁག་མང་པོ་ན་དག་ས་ད་དེ་བོ་ལ་ཁེ་ན་ང་ཏང་ཞིག་དགྲ་སོང་སེ་ཡོད། ཡིན་ནང་ལྕགས་རི་ཁེ་ན་དེ་ཟུག་ཡོད་ཀྱག་ཟེར་མཁན་པོ་ད་རུང་ཁེ་ན་མ་ན་ཁོ་རང་ད་ས་ལེ་དངོས་པོ་ཡོད་དེ་ནོག། འདི་རི་ཡང་དེ་ནང་དམིགས་བསལ་ལི་དེ་དག་ས་ཆུ་དོང་ངོ་ལ་སྐྱོད་ས་ངོ་ལ་ཁེ་ན་ལྕགས་རི་དེ་ཆུ་དོང་ཡིན་ན་ཆུ་ཁྱོང་ཆ་ཆ་ནང་ལྕགས་རི་བརྒྱུད་དེ་ཆ་ཆ། ཕི་ལོག་གི་དགྲ་བོ་ཁེ་ན་ཏུ་བག་ཙོགས་མདའ་ཙོགས་ཟུག་བཏང་ན་དེ་བོ་དགག་ཆ་ཟེར་ཕི་ཡ་ལྕགས་རི་མཐའ་མ་བཞུགས་སེ། དེ་ནས་མི་སྲུང་མཁན་བཞུགས་ཆ་དམག་མི་འདུག་ཆ་ནང་། དེ་ནས་དེ་དམག་མི་ངུ་ནི་ཁེ་ན་གྱང་ཡི་གཞུང་ན་མདའ་ཏུ་བག་བཏང་ཆ་ནང་མེ་མདའ་བཏང་ཆ་ནང་མདའ་བཏང་ཆ་ལ་ཁེ་ན། དེ་ནས་ཨི་ཟུག་བི་ཡང་བོ་རེ་མ་དེ་གྱང་ངུ་ཉེ་རང་ད་བརྒྱ་ཕྲག་15པ་ན་དེ་རིང་ཚག་པ་ཚོ་ཚེ་དང་ཉེ་རང་ནི། རྡོ་ནང་ས་རྐྱང་ཡིན་ནོག། དེ་ན་ཁེ་ན་ཞུ་ཆ་ལ་དག་ས་སེད་ཟེར་མཁན་ནི་ང་ཏང་རི་ཡ་ཁེ་ན་དེ་རི་ཡ་མ་མང་པོ་དེ་སེད་པོ་དེ་རི་ན་ཁྱོངས་ཀ་ནོག། སེད་དག་ས་དེ་ང་ཏང་ལྕགས་བཏང་ང་ཙོགས་ལ་ས་རི་ཡ་བཏང་ང་ཙོགས་ལ་དེ་ནས་སེད་འོ་དེ་ཡ་བཏང་སེ་འདུག་ཞུ། སེད་པོ་ཁེ་ན་མ་དེ་ནས་ཤིང་ཧྲན་ཏེ་ནང་ཏེ་ཏེ་དིན་ཀྱང་ཉེ་རང་ལེ་སེད་དི་མདའ་ཟེར་རེ་ང་ཏང་མདའ་ཅོ་ཆ་ཟེར་ཕི་ཡ་སེད་མ་རྒྱ་ལ་ཐེ་ཛ་ད་ནོག་སེད་ཟེར་མཁན་པོ། འོ་དེ་དེ་རི་ན་མང་པོ་ཀྱག་དེ་ཏ་རེ་རི་ན་ཏ་རེ་རི་ན་ཁྱོངས་ཀྱག་མོལ་འདུག། ཡོད་པ་འོ་ཙོགས་ལ་དེ་ནས་ཕྱོགས་བཞི་ཡ་རྟ་བོ་བཞི། དེ་རྟ་བོ་བཞི་ཏིག་ག་ག་ཅིག། དེ་ནས་མ་ན་དེ་རྒྱ་གྲོང་པོ་ཁོ་རང་གང་མ་ཁེ་ན་ཀུ་ལིག་བཞི་ན་ཁེ་ན། དེ་ནས་ མ་ན་ཕི་ལོག་ན་ཁྱི་བི་ལ་མི་ཐར་ཆ་སི་ཁེ་ན་རྡོ་ཙོགས་སི་ཁེ་ན་ཀྱང་མ་ང་ཅན་ས་ལ་ཟེར་ནོག། ང་ཏང་ད་རྒྱ་ནག་ལྕགས་རི་ཟེར་འདུག་པ། ལ་དྭགས་སི་ལྕགས་རི་ད་གཏིང་མོ་སྒང་ཁ་རི་ལྕགས་རི་ཡིན་ཐིག་ཡིན་ན་ད་རུང་ཡོད་དེ་ནོག་དག་ས། ཡོད་པ་འོ་དོ་ཙོགས་སི་ཁོ་མཛད་དེ་དེ་ནས་རྒྱལ་པོ་གྲགས་པ་འབུམ་ལྡེ་ཁེ་ན་དེ་ནས་བརྒྱ་ཕྲག་15་པའི་ནང་སྤྱི་ལོ་1400་ན་བཏང་སང་ཅིག་སྤྱི་ལོ་1440་ཙོགས་ཤིག་དེ་ཟུག་ཤིག་ལོ་30 40་ཁེ་ན་ཁོང་དབང་མཛད་ཀྱག་ཡིན་ན་ལེ། ཡོད་པ་དེ་ཕི་ཡ་ཁེ་ན་གཏིང་མོ་སྒང་མ་སྐད་གྲགས་ཅན་ནོག། ད་དེ་དག་ས་ང་ཏི་གཏིང་མོ་སྒང་ཡི་ཁ་རི་ཡོག་ག་ཡང་མཆོད་རྟེན་ཅིག་ཡོད་དེ་ནོག་ཡ། དེ་མཆོད་རྟེན་མོ་ལ་ང་ཅག་སྒང་པའི་མཆོད་རྟེན་ཞུ་ཅན་ཡིན་ན། རྣམ་རྒྱལ་མཆོད་རྟེན་ནི་ཐིའོ་དེའང་ངས་ང་བསམ་ན་མ་མཆོད་རྟེན་ཆེན་མོ། ད་ཡང་མ་མང་པོ་ཁེ་ན་འོ་དེ་རྣམ་རྒྱལ་མཆོད་རྟེན་པོ་དེ་ནས་བདེན་པས་དེ་ནས་རྒྱལ་བ་བྱམས་པའི་སྐུ་བཞེངས་ཙང་སང་ལ་འཕགས་པ་སྤྱན་རས་གཟིགས་ཕེབས་ས་སང་ལ་གཏིང་མོ་སྒང་ཁ་རི་བཞེངས་ཙང་སང་ནི་མཆོད་རྟེན་ཡིན་ནོག། མ་བྱིན་རླབས་ཅན་ནང་དེ་ནས་སངས་རྒྱས་དང་བྱང་ཆུབ་སེམས་དཔའ་མང་པོའི་རིང་བསྲེལ་བཞུགས་ས་ནི་དེ་ནས་མཆོད་རྟེན་ཡིན་ནོག་ཞུ་ཆ་ད་ཞུ་རུག་ཡ། མ་ངར་ག་ཏུ་ཤི་ཡ་བཞེངས་པིན་ག་རྒྱ་པའི་བཞེངས་པིན་ག་སུ་བཞེངས་པིན་དེ་སྐོར་ལ་བཤད་རྒྱུ་མ་མང་པོ་མི་འདུག། ཡིན་ནའང་ང་ཏང་ད་དེའོ་ཁེ་ན་ཅང་རྒྱ་གྲམ་ནང་དེ་ཟུག་ན་མི་འདུག། རྒྱ་ནག་ཟུག་ང་ཏང་རུང་ཤི་ཙོགས་ཤིག་ཟུག་ནང་ཁ་རྒྱུན་ལ་དེ་ནས་རྒྱལ་པོ་བོང་རྐང་ཅན་ཟེར་མཁན་ཅིག་ཁེ་ན་སྔན་ལ་ཡོད་མཁན་ནོག། དེ་རྒྱལ་པོ་བོང་རྐང་ཅན་གཏིང་མོ་སྒང་དབང་བཅོས་ཀྱག། རྒྱལ་པོ་བོང་རྐང་ཅན་ནི་རྐང་པ་ཁེ་ན་བུང་བུའི་རྐང་ཡོད་ཀྱག། ར་འོ་བུང་བུའི་ར་འོ། ཁོ་ཁེ་ན་མི་མ་གྱོང་པོ་ནང་དེ་ནས་བདུད་དི་གྲངས་ཤིག་ཡིན་ཀྱག། དེ་ནས་ཁོ་ཁེ་ན་ར་མ་རེ་རེ་ཞག་དང་ཟེར་ཀྱག། ཏིང་ཏིང་ན་ཁེ་ན་ཁོ་ཁེ་ན་ཕྲུ་གུ་ཟ་ཆ་འགོ་འཛུགས་བཅོས་ཀྱག། དེ་ནས་ཁོའི་སྙིང་ཁེ་ན་ཚིལ་ལ་འཛུགས་བཅོས་ཀྱག། འོ་དེ་ཚིལ་བ་ཞུ་ཅིག་ཀྱག་ཡ་སྒང་པའི་མཆོད་རྟེན་འདི་དེ་ཀ་ཁེ་ན་ལོ་གསར་ཙ་ན་ཁེ་ན་མེ་ཏོག་བཏང་སེ་མེ་ཕུ་སེ་རྡོ་བ་སེ་ཁོ་ཧང་བཞུགས་སེ། འོ་དེ་ཀ་རྒྱལ་པོ་བོང་རྐང་ཅན་བཏུལ་པིན། དེ་བཏུལ་མཁན་ནི་ཀ་དེ་ཁོ་གདུལ་བྱ་སི་ཕི་ཡ་འོ་མཆོད་རྟེན་པོ་བཞེངས་སེ་མཛད་མཁན་ཡང་ཁ་རྒྱུན་ནི་རུང་ཞིག་བཤད་འདུག། ཡིན་ན་རྒྱལ་པོ་བོང་རྐང་ཅན་པོ་ནུབ་ར་སུས་ཁེ་ན་ནུབ་ར་ཡོད་ཀྱག་ཟེར་མཁན་ན་མ་ན་སྐར་རྡོ་བ་རྒྱལ་པོ་བོང་རྐང་ཅན་ཁིལ་གི་ལ་ཡོད་ཀྱག་ཟེར་མཁན་ནི་རུང་སང་མང་པོ་འདུག། ཡོད་པ་དེའོ་ཁེ་ན་རྒྱལ་རབས་སི་ནང་ཆུད་ཡོད་མཁན་འདི་ཡ་མཛད་མཁན་མེན་ནོག། ཁ་རྒྱུན་ལ་ཚོར་མཁན་ནི་སྤེ་ར་ཡིན་ནོག། འོ་དེ་རྒྱལ་པོ་བོང་རྐང་ཅན་ནི་གང་ཡང་ང་ཨི་ཞན་ཐུང་ཅིག་ཅིག་སོ་ཉེ་ཞ་ཚང་མ་གཟིགས་ས་ད། ཡོད་པ་ད་ཡང་འདི་ལན་མ་མང་པོ་སྐྱོད་ཆ་རག། དེ་རིང་ཨི་བོ་ཁག་དང་པོ་བརྗོད་སེ་ན་ཡིན་ནེ་ག་བོར་ཏེན། དེ་སྟིང་ན་དེ་ནས་གཏིང་མོ་སྒང་ང་ད་དེ་སྟིང་ན་ཁེ་ན་མ་རྒྱལ་རབས་སི་ནང་ཁེ་ན་ཁག་ཅན་སྤེ་ར་མ་མང་པོ་ཁེ་ན་གཏིང་མོ་སྒང་ང་སྐྱོད་ཀྱག། ག་ཁེ་ན་སིརཕ་གཏིང་མོ་སྒང་ཙམ་མེན། ལ་དྭགས་སི་རྒྱལ་པོ་དེ་ན་ལྷ་ཆེན་དཔལ་གྱི་སྒོ་ན་བཏང་མཁན་ཅིག་འབྲོག་པའི་ར་ཡོང་ཡོང་ཚགས་པའི་ནང་དེ་འདི་ན་བརྒྱ་ཕྲག་15་པའི་ནང་16་པའི་ནང་དེ་ནས་སྤྱི་ལོ་1400་ན་བཏང་མཁན་ཅིག་འབྲུག་རྒྱལ་གཞུང་ང་ཁེ་ན་མ་མི་འདྲ་མི་འདྲ་ང་ཏང་དག་ས་པོ་ལི་ཊིག་ཞུ་ཆ་མེད་ན་སྲིད་ཇུས། སྲིད་ཇུས་སི་ཐོག་ནང་ཁེ་ན་དེ་ནས་མ་ན་འདྲ་མི་འདྲ་མ་ན་ད་ལུགས་རེ་ལ་དྭགས་ལ་ཤར་མཁན་ཡིན་ཐིག་འདུག་ཨ་ལེ། རྒྱལ་པོ་གཅིག་ན་གཅིག་ཨ་ཅོ་ནོ་ནང་གཅིག་ན་གཅིག་རྒྱལ་སྲིད་ལྐོག་ཆ་ནང་ད་གཅིག་ན་གཅིག་ངོ་ལོག་ཅོ་ཆ་ནང་མ་ན་དེ་ཟུག་དོ་སང་མ་ན་ནོས་ཁེ་ན་ཨ་ཅོའི་སྤྱན་ཕིངས་སེ་བཙོན་ལ་བཏང་ཆ་ནང་འོ་ཡིན་ན། འདི་ན་བརྒྱ་ཕྲག་15་པའི་ནང་16་པ་འོ་ནི་ན་1400་ན་ 1500་གཞུང་གི་ཙོགས་ཤིག་ཡིན་ཐིག་འདུག། དེ་དང་རག་ལ་སེ་དེ་གཏིང་ཚགས་པའི་ཡང་གཏིང་མོ་སྒང་ཁེ་ན་རྒྱལ་པོ་མ་བཞུགས་པའི་དུས་ལའང་དེ་ནས་ལ་དྭགས་སི་སྲིད་དི་ཐོག་ན་རྒྱལ་པོའི་སྲིད་དི་ཐོག་ན་ལ་དྭགས་སི་རྒྱལ་རབས་དི་ཐོག་ན་གཏིང་མོ་སྒང་ཁེ་ན་མ་ཁག་ཅན་དེ་ནས་ན་ཞིག་ལུས་སེ་ཐིག་འདུག། དེའོ་ངས་ཁག་གཉིས་པ་བཅོས་སེ་གཏིང་མའི་ནང་ཞུ་ཡིན། ཉེ་ཞ་ཚང་མ་ལ་ཇུ་ལེ། བཀྲ་ཤིས་བདེ་ལེགས།